ပြည်သူပြည်သားအပေါင်းတို့ အားလုံး ဂါရဝပါ။ အေန့ၣ် ရခိုင်သက္ကရာဇ် 1387 ခု၌ တကူးလပြည့်ကျော်စေရေ။ ခရစ်နှစ် 2025 ခု၌ ဧပြီလ 22 ရက် အင်္ဂါနေ့ Arakan Business Media က မွတ်ထားပိုင်သတင်တိကို စတင်ထောက်လွှင့်တင်ဆက် ပီလောက်ဖို့ ဖြစ်ပါရေ။ အေန့ၣ် မွတ်ထားပိုင်သတင်တိကိုလည်း အကျွန် စံသိန်းနုနဲ့အတူ ကျွန်တော် စံသိန်းထွန်းတို့က ပြောပြပီလောက်ဖို့စွာ ဖြစ်ပါရေ။ ကောင်းပါပြီ ကိုစံသိန်းထွန်း။ အကြောင်းပါသော ရဟန်းနေ့ရဲ့ ပြည့်တွင်းသတင်တိကတော့ခါ နိုင်ငံတကာမှာ အသုံးပြုခွင့် တားမြစ်ထားရေ cluster bomb ခေါ် ပဒေသာဗုံးတိကို ရခိုင်မှာ စစ်ကောင်စီက တွင်တွင်ကျယ်ကျယ် အသုံးပြုလာနီပါရေ။ အာရက္ခဒေသမှာ ပြုပြင်တည်ဆောက်ရေးလုပ်ငန်းတိကို အာရက္ခပြည်သူ့တော်လှန်ရေးအစိုးရက ပြည်သူလူထုတို့နှင့်အတူ အင်တိုက်အားတိုက် လုပ်ဆောင်လို့ဟန်နီပါရေ။ တောင်ကုတ်ဒေသခံ ကိုနေစိုးကို စစ်ကောင်စီက ထောင်ဒဏ် 3 နှစ် ချမှတ်လိုက်တဲ့ သတင်တိ ဖြစ်ခဲ့ပါရေ။ အခုပါသော ရဟန်းနေ့ သတင်တိကိုလည်း တစ်ခေါက် ပြောပြပီပါလား။ ဟုတ်ပါရေ မစံသိန်းနု။ ဒီကနေ့ နားထောင်ကြရဖို့ ပြင်ပသတင်တိထဲမှာတော့ခါ ငဖဲနဲ့ ပဒန်း တိုက်ပွဲတိအတွက် စစ်ကောင်စီ ဗိုလ်မှူး သီဟအောင် အပါအဝင် 60 ကျော် သေဆုံးမနော် ဗိုလ်ကြီးနှစ်ယောက်အပါအဝင် 18 ယောက် ဖမ်းဆီးမိထားကြောင်း PRA မကွေး ထုတ်ပြန်လိုက်ပါရေ။ အချိန်မဆွဲဘဲ အမေရိကန်နဲ့ တွေ့ဆုံဆွေးနွေးချင်ကြောင်း အီရန်က ထုတ်ပြောလိုက်ပါရေ။ ထိုင်းမှာ ယာဉ်တိုက်မှု ဖြစ်လို့ ခုနစ် ယောက် သေဆုံးမနော် 40 ယောက် ဒဏ်ရာ ရရှိထားပါရေ။ ယင်းသတင်တိအပြင် နောက်ဆုံး အားကစားသတင်တိကိုပါ နောက်ပိုင်းမှာ နားထောင်ကြရဖို့ ဟန်နီပါရေ။ ဟုတ်ပါရေ ကိုစံသိန်းထွန်း။ အကြောင်းပါသော ရဟန်းနေ့ရဲ့ ပြည့်တွင်းသတင်တိထဲက အရင်ဦးဆုံးတစ်ပုဒ်ကို ပြောပြဖို့ဆိုကေ နိုင်ငံတကာမှာ အသုံးပြုခွင့် တားမြစ်ထားရေ cluster bomb ခေါ် ပဒေသာဗုံးတိကို ရခိုင်မှာ စစ်ကောင်စီ တွင်တွင်ကျယ်ကျယ် အသုံးပြုလာနီပါရေ။ ဖက်ဆစ် စစ်ကောင်စီစော နိုင်ငံတကာမှာ အသုံးပြုခွင့် တားမြစ် ပိတ်ပင်ထားရေ cluster bomb ခေါ် ပဒေသာဗုံးတိကို အာရက္ခဒေသမှာ အရပ်သားပြည်သူတို့အပေါ် ပစ်မှတ်ထားပြီးကေ ပိုပိုလောင်လောင် အသုံးပြုလာနီရေလို့ ဒေသတွင်း စစ်ရေးလေ့လာရေလူတိဘက်က သိရပါရေ။ ဆင့်ပွားထဲဆင့် ပေါက်ကွဲတတ်ပြီးကေ အရပ်သားပြည်သူတို့အတွက် ကကောက်အန္တရာယ် ဟန်ရေ cluster bomb အသုံးပြုခွင့် သိုလှောင်ထုတ်လုပ်ခွင့်တိကို နိုင်ငံပေါင်း 123 နိုင်ငံက 2008 ခုနှစ်မှာ လက်မှတ်ရေးထိုးခါပနာ 2010 ခုနှစ်မှာ အတည်ပြု ပိတ်ပင်ခါစွာ ဖြစ်ပါရေ။ ဧပြီလ 19 ရက်နေ့ မွတ်ထား 2 နာရီကျော် ဒေသခံပြည်သူတို့ အိပ်စက် အနားယူနေချိန်မှာ ဖက်ဆစ် စစ်ကောင်စီစော ကျောက်တော်မြို့ကို jet fighter တိနဲ့ လေးကြိမ် တိုင်တိုင် ဗုံးကြဲတိုက်ခိုက်ခါရေပိုင်။ ယင်းအထဲမှာ cluster bomb နှစ် ကြိမ်နဲ့ cluster bomb သီး 11 လုံးအထိ ပါဝင်ခါပါရေ။ ယင်းအတူ မတ်လ 13 ရက်နေ့ ည 8 နာရီလောက်မှာလည်း မြောက်ဦးမြို့ကို ရည်ရွယ်ချက်ဟိ cluster bomb တစ်လုံး ကြဲချတိုက်ခိုက်ခါလို့ မြို့၏ နေရာလေးခုမှာ ဗုံးသီးတိ ကျရောက်ပေါက်ကွဲခါပါရေ။ ယင်း ဗုံးကြဲတိုက်ခိုက်မှုကြောင့် ကျောက်တော်မြို့က အရပ်သားပြည်သူ တစ် ယောက် သေဆုံးခါပြီးကေ အပြစ်မဲ့ပြည်သူ အယောက် 20 မှာလည်း အစုလိုက်အပြုံလိုက် ထိခိုက်ဒဏ်ရာ ရခါပနာ လူနေအိမ်တိလည်း ထိခိုက်ပျက်စီးခါပါရေ။ ယင်းအတူ မြောက်ဦးမြို့က ဒေသခံ တစ် ယောက်မှာလည်း cluster ဗုံးသီး ကျရောက်ပေါက်ကွဲမှုကြောင့် သေဆုံးခါရပနာ လူနေအိမ်တိနဲ့ အဆောက်အအုံတချို့မှာလည်း ထိခိုက်ပျက်စီးမှုတိ ဖြစ်ပေါ်ခါပါရေ။ cluster bomb စော ဗုံးပင်မ body အထဲမှာ ဗုံးသီးရှစ်တိ များစွာ ပါဝင်ရေ ဗုံးတစ်မျိုး ဖြစ်ပြီးကေ ယင်းဗုံးသီးတိ ထဲဆင့် ပေါက်ကွဲပါက လူတိ အစုလိုက်အပြုံလိုက် သေဆုံးနိုင်ရေ အလွန်အန္တရာယ်ဟန်ရေ ဗုံးတစ်မျိုးလည်း ဖြစ်ပါရေ။ ဗုံးကြဲခံရရေ ဒေသတိက ပြည်သူတို့အနေနဲ့ သတိထားသွားလာဖို့ လိုအပ်ကြောင်းလည်း လက်နက်ခဲယမ်း စောင့်ကြည့်ရေးအဖွဲ့က ပြောဆိုထားပါရေ။ ဖက်ဆစ် စစ်ကောင်စီစော ယင်းသော အလွန်အန္တရာယ်ဟန်ရေ လူတိ အစုလိုက်အပြုံလိုက် သေဆုံးနိုင်ရေ cluster bomb တိကို အသုံးပြုပနာ အာရက္ခဒေသက အပြစ်မဲ့ပြည်သူတို့ကို အဓိက ပစ်မှတ်ထား တိုက်ခိုက်လာနီစွာကြောင့် အပြည်ပြည်ဆိုင်ရာအဖွဲ့အစည်းတိနဲ့ လူသားချင်းစာနာရေးလုပ်ငန်းမှာ ပါဝင်ရေလူတိအနေနဲ့ ဒေ အခြေအနေတိကို အနီးကပ် စောင့်ကြည့်ကပ်ပနာ မပေါက်ကွဲသင့်ရေ ပစ္စည်းတိကို ဖယ်ရှားရေးအတွက် အထောက်အကူပြုဖို့နဲ့ ထိခိုက်ခံခါရရေ ဒေသခံတိကို လိုအပ်တဲ့ ကာကွယ်မှုနဲ့ အကူအညီတိ ချက်ချင်း ရရှိစေရေး ကူညီဆောင်ရွက်ပေးကပ်ဖို့ကို လူသားချင်းစာနာထောက်ထားရေးနဲ့ ဖွံ့ဖြိုးရေးဆိုင်ရာ ပူးပေါင်းဆောင်ရွက်ရေးရုံး IDCO ကလည်း ထုတ်ပြန်ထားပါရေ။ ဆက်လက်ပြီးကေ အာရက္ခဒေသမှာ ပြုပြင်တည်ဆောက်ရေးလုပ်ငန်းတိကို အာရက္ခပြည်သူ့တော်လှန်ရေးအစိုးရက ပြည်သူလူထုတို့နှင့်အတူ အင်တိုက်အားတိုက် လုပ်ဆောင်လို့ဟန်နီပါရေ။ အာရက္ခတပ်တော် အပြီးသတ် သိမ်းပိုက်ထိန်းချုပ်ထားရေ အာရက္ခဒေသက မြို့ရွာတိမှာ အာရက္ခပြည်သူ့တော်လှန်ရေးအစိုးရစော ပြုပြင်တည်ဆောက်ရေးလုပ်ငန်းတိကို ပြည်သူလူထုတို့နှင့်အတူ လက်တွေ့ခိုင်မြဲစွာနှင့် အင်တိုက်အားတိုက် လုပ်ဆောင်လို့ဟန်နီကြောင်း ဒေသခံတိက ပြောပါရေ။ လဟိ အာရက္ခတပ်တော်စော ပလက်ဝအပါအဝင် အာရက္ခဒေသက မြို့နယ်ပေါင်း 15 ခုကျော်ကို အပြီးသတ် သိမ်းပိုက်ထိန်းချုပ်ထားပြီး ဖြစ်ပါရေ။ တချိန်တည်းမှာ ULA/AA ဦးဆောင်ရေ အာရက္ခ ပြည်သူ့တော်လှန်ရေး အစိုးရစော ကရို သိမ်းပိုက်ထိန်းချုပ်ထားရေ မြို့ရပ်ရွာ နယ်မြေဒေသတိမှာ ပြန်လည်ပြုပြင်တည်ဆောက်ရေး လုပ်ငန်းတိကို အာရက္ခ ပြည်သူလူထုရို့နန့်အတူ သွေးလည်း ခိုင်မြဲစွာနန့် အင်တိုက်အားတိုက် ဆက်တိုက် လုပ်ဆောင်လိုဟိန်းနီလို့ တောင်ကုတ်ဒေသခံတစ်ယောက်က ကျနော်တို့ Arakan Business Media ကို ပြောပါတယ်။ ဧပြီလ ဒုတိယအပတ်က စပြီးကေ အာရက္ခ ပြည်သူ့တော်လှန်ရေး အစိုးရက လမ်းတိနန့် တံတားတိကို ပြုပြင်နီဆိုပါ အဓိက ပြည်သူရို့အတွက် အရေးပါရေ တောင်ကုတ်မြို့နန့် မအူမြို့ ချင်းဆက်လမ်း၊ တောင်ကုတ်မြို့ကနေ မုန်းရွာကို လာရေ ကားလမ်း၊ ကျိုးကျပျက်စီးလာရေ တံတားတိ၊ ဆေးရုံဆေးခန်းလမ်းတိကို ကတ္တရာတိ ခမ်းပန သေသေချာချာ လုပ်ဆောင်နီဆိုပါ ယဟိန်းအချိန်ထိလည်း အင်တိုက်အားတိုက် လုပ်ဆောင်နီကေ့ဆိုပါ။ ယင်းပျက်စီးနီရေ တောင်ကုတ်ဒေသအတွင်းက လမ်းတိနန့် တံတားအများစုမှာ တိုက်ပွဲအတွင်း ဖက်ဆစ်စစ်ကောင်စီ လေကြောင်းတိုက်ခိုက်မှု၊ မိုင်းခွဲဖျက်ဆီးမှုတိကြောင့် ပျက်စီးခံရရေ လမ်းနန့် တံတားတိ ဖြစ်တေလို့လည်း ဆိုပါရေ။ ယင်းအတူ အာရက္ခ ပြည်သူ့တော်လှန်ရေး အစိုးရစော မောင်တောမြို့နယ် မြောက်ပိုင်းမှာ မိုးတွင်းကပင် ဒေသခံတိ လာလာလို့မရအောင် ပျက်စီးနီကေ ကရင်ချောင်း ဗိုလ်တူလာ လမ်းပိုင်းအတွင်းဟိန်း ခမောက်စိုက်တံတားနန့် သိုက်တူးနန့် ခွဆုံတံတားရို့ကို ဒေသခံတိ လာလာရေး အဆင်ပြေစေဖို့အတွက် မိုးတွင်းသို့ မရောက်ခင် အချိန်မီ ပြုပြင်နီလို့လည်း မောင်တောဒေသခံတစ်ယောက်က ပြောပါရေ။ တံတားတိက မိုးတွင်းကပင် မြေရီတိုက်စားလို့ လုံးဝပျက်စီးလာဆိုပါ ယင်းကြောင့် ယဟိန်းမှာ ကားဆိုင်ကယ် အားလုံးစော ချောက်ထဲကနေ ဆင်းလာနီရဆိုပါ။ အခုတော့ခါ ပွင့်လင်းရာသီ ဖြစ်တေအတွက် ချောက်မှာတော့ခါ ရေမဟိန်းပါ။ ယဟိန်းမှာတော့ခါ အာရက္ခတပ်တော်ကနေ မိုးမကျခင်တော့ခါ တံတားတိကို အချိန်မီ ပြုပြင်နီဆိုလည်း ဖြစ်ပါရေ။ ယင်း ခမောက်စိုက်တံတားနန့် သိုက်တူးနန့် ခွဆုံတံတားရို့စော ကရင်ချောင်း ဗိုလ်တူလာ လမ်းတစ်လျှောက် ကရင်ချောင်း၊ ရန်အောင်ပြင်၊ ဝက်ကျိုင်း၊ သိုက်ကညှာ၊ ရေငန်ငါးသန်း၊ တမန်သန်း၊ သိုက်တူးနန့် ခွဆုံ၊ ခမောက်စိုက်၊ ကုန်းနဖဲ၊ ပေါင်၊ အောင်သပြေ၊ ဗိုလ်တူလာ စရေ ရွာပေါင်း 30 လောက်က ဒေသခံတိ အဓိက အသုံးပြုလာလာနီရေ တံတားတိလည်း ဖြစ်ပါရေ။ အာရက္ခ ပြည်သူ့တော်လှန်ရေး အစိုးရစော တောင်ကုတ်နန့် မောင်တောအပါအဝင် ကရို အပြီးသတ် သိမ်းပိုက်ထားရေ တခြားမြို့ရွာဒေသတိမှာလည်း အာရက္ခ ပြည်သူရို့ လာလာရေး အဆင်ပြေစေဖို့ တိုက်ပွဲကာလအတွင်း စစ်ကောင်စီ မိုင်းခွဲဖျက်ဆီးခဲ့ရေ လမ်းတံတားတိအပြင် တခြားပျက်စီးနီရေ လမ်းတံတားတိကို အင်တိုက်အားတိုက် လုပ်ဆောင်လိုဟိန်းနီဆိုလည်း ဖြစ်ပါရေ။ တစ်ဖက်မှာလည်း ULA/AA အနေနန့် ကရို သိမ်းပိုက်ထိန်းချုပ်ထားရေ မြို့ရွာတိမှာ သန့်ရှင်းသာယာလှပရေးအတွက် အပတ်စဉ် သန့်ရှင်းရေးလုပ်ငန်းတိကို လုပ်ဆောင်လိုဟိန်းနီရေအပြင် ပြန်လည်တည်ဆောက်ရေးဆိုကာ ဂေါက်ဆိုင်တိနန့် တိုက်ပွဲကာလအတွင်း စစ်ကောင်စီ မီးတိုက်ဖျက်ဆီးမှုကြောင့် ပျက်စီးလာခဲ့ရေ အာရက္ခ ပြည်သူရို့၏ နေအိမ်တိကိုလည်း ပြန်လည်ဆောက်လုပ်နိုင်ရေးအတွက် လိုအပ်ရေ အုံဝါးတိုက်တိကို ထောက်ပံ့ပေးပန အစွမ်းကုန် ကြိုးစားလုပ်ဆောင်ပေးလိုဟိန်းနီကြောင်းလည်း သိရှိရပါရေ။ အရာတစ်ပုဒ်ကတော့ခါ တောင်ကုတ်ဒေသခံ ကိုနေစိုးကို စစ်ကောင်စီ ထောင်ဒဏ် 3 နှစ် ချမှတ်လိုက်ပါရေ။ တောင်ကုတ်ဒေသခံ ကိုနေစိုး ခေါ် သူရိယစိုးကို စစ်ကောင်စီတပ်၏ မန္တလေး အိုးဘိုထောင်အတွင်း စစ်ခုံရုံးကနေ မတ်လ 24 ရက်နေ့မှာ ထောင်ဒဏ် 3 နှစ် ချမှတ်လိုက်တေလို့ ကိုနေစိုးနန့် နီးစပ်ရေ လူတိက ပြောပါရေ။ ဖမ်းဆီးပြီး 10 ရက်အကြာကပင် ထောင်ဒဏ်ချမှတ်လိုက်ဆိုပါ။ ခုခံလျှောက်လဲခွင့်လည်း မပီး၊ ရှေ့နေငှားခွင့်လည်း မပီး၊ ပုဒ်မ 505 (ခ) နန့် ဆက်စပ်တေလို့ အတင်းအဓမ္မ စွဲဆိုပန မတရား ထောင်ချလိုက်ဆိုပါလို့ ကိုနေစိုးနန့် နီးစပ်ရေ လူတစ်ယောက်က ပြောပါရေ။ ကိုနေစိုးကို CRPH၊ NUG နန့် ပတ်သက်ဆက်နွယ်ပြီးကေ နိုင်ငံတော် တည်ငြိမ်အေးချမ်းရေးကို ပျက်ပြားစေဖို့ ရည်ရွယ်ပန လူမှုကွန်ရက်မှာ ဝါဒဖြန့်လှုံ့ဆော်